bella ova. Minglava, ovvio minglava. Wan lava. Chi è noi? Ma wa ova. Jadi dia maya ya. Ba 2 1 ba. 2 1. Satu hele. No boy am hiu ya. No kwe xiang. Mat ta ba le. Mat 3 1 ma. ကျောင်းစီရတဲဝဲမရှိရတော့ဟုတ်ကဲ့မရှိသေးဘူးဗျမဖိုးဝမ်းပါဘိုးကြီးစာပင်ပေါက်တယ်ဗျမဝမ်းဖိုက်ပါဟုတ်ကဲ့မိသားစုပြိုင်ပွဲလေးပဲဆိုအဖြစ်ပုံစံမျိုးလေးတော့ကဲ့မတ်ဝမ်းစစ်ပါမတ်ဝမ်းစစ်ပါညောက်ဘယ်မကြည့်ကျင်တော့လားပါအဖွဲ့မှုရဲ့အိတ်ထဲမှာမကြည့်ပါမတ်ဝမ်းစစ်ပါမဟုတ်ကဲ့ဗျချင်းကွင်းကပေါင်းတယ်ရှယ်ပဲပေါင်းပါလေမတ်72ပါဘလာကြီးစာပင်ပေါက်တယ်ဗျမတ် 82 ပါမတ်တက်ပါလေဗျမတ် 92 ပါကောင်းတက်ဆိုလည်းမတွေ့ဘူးကြမတ် 2 လက်ပါဟောင်းပါလေမတူလဲပါမှာဟုတ်ကဲ့ပြနေတော့ပြင်းစရာကြီးပြမတူတွဲပါမတ်တွဲ3ပါမတ်တတိ3ပါကြီးရတဲ့လူကမသိဘူးကျွန်တော်မသိရင်လားကြပါရဲ့။ဟိုကြီးမလို့ကြည့်ရမလို့။ဒီကပေါင်ပြင်းလာပြီ။ဆင်းမအားလုံးကိုအားပေးပါရဲ့။ဟုတ်ကဲ့ပါဗျ။
มาไพ่โฟดีบ้าพร้อมเลยเราชอบพร้อมมาไพ่โฟดีบ้าเอาเดี๋ยวเอวิสบูบูมาชิดูมาต่ออ่ะพี่ดีสิบ่ะเอาเก็บมาเปล่าเปล่าดูยังมาดูยังมาเปล่าเปล่าเปล่าสิบดีสิบ่ะมาซันดี้สิบ่ะซันดี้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 ใช่ป่ะซันดี้ป่ะยังไงล่ะเขาบอกยังไงแบบเนี้ยเซเว่นเอ็ดดี้ป่ะเอ็ดดี้ป่ะจำมือจะทายด้วยวันน้าโคตรมาแล้วแต่วันน้าอย่าไม่ทายด้วยไรวะมาแล้วเนี่ยวันน้าไรวะไม่รู้จะว่าอย่างไหนดีไอ้บ้าไหนไหนดีวะไหนดีไหนมาต้องลาบีตากุ้ยมาจ้ะสี่เมงกุ้ยนายนิดเดียวมาจานตันดีบ้าเข้ามาเลยเลเวล20ป่ะคือว่าก้องเนี่ยนอกก็หลุนนี่จ้ะเมตะบาเลย20ป่ะส่งมาบ่ดิปรมาปวงแกพี่ส่งมาบ่ดิจ้องเสียท้ายอูไปรอดๆตั้วมเลยสู้ว่าดิ17ลาใบอูก็เราตั้วมา28 29ลาตั้วมาจับบ่มาเลยเนี่ยแต่โหว่า9ยะนี่17ลาใบ9ยะนี่เฉยน่ะสู้ว่าเอาวนาลูกเตรอกละเตรอกละอุสุบาครับวันนั้นท้ายไรท้ายไรวะมาแล้วท้ายมีย้อนไรวะไอ้นี่ฉันยังน่าบ้าเลยมาละโอ้วะอ
ဟိုကလေးအမတ်တမတ်ရရှိပါဘူးကြာ1လက်ပါမဝါအော်ပါတောင်းစရာအခုဘယ်မှာလဲဆိုတော့တောင်းစရာလူလဲသွားတယ်ဗျအလုတ်ကိစ္စလေးရှိတယ်တောင်းစရာဒီနေ့အလုတ်ကိစ္စလေးရှိရကြဟိုကသူဆိုင်ဖွင့်မလို့လုံနေတယ်ဗျအားကားပစ္စည်းဆိုင်ဖွင့်လို့လောက်နေပါလေဗျမတ်2 1ပါခွေးရစာပင်ပေါက်တယ်ဗျမတ်3 1ပါမတ် 3-2 ပါညနေပြဲဝဲရှိတာဆိုမသိဘူးရမတ် 2-4 ပါခွေးရပုတ်တယ်ရခွေးလုံးမတက်ပါလေအမတ် 3-4 ပါတောင်းကလာကောင်းလာမျိုးနဲ့ပါဗျာဘေးသာကွင်းတောင်းလာဘေးသာကွင်းပါဗျာမတ်ဖိုးအော်ပါဟောဘယ်မျိုးနဲ့မှဖွင့်ပါလဲဆိုတော့နောက်တစ်ခုမှဖွင့်ပါပါဗျာနောက်တစ်ခု29ရောက်ကမှဖွင့်ပါအားမပိုင်မပြီးဘူးလေအားကောင်းပါလေလားမတ်စစ်ဖိုက်ပါဒီတက်လာမာလာတဲ့မလာလို့ရမတိဦးရအကြောင်းယူပြောမှကြမှာဗျ။အကြောင်းယူဖုန်းနံပါတ်ရှိအကြောင်းယူဖုန်းဆက်လိုက်လေကို။သူတက်ကူကိုထွေမဆစ်7ပါဗတ်ကြော်ရတဲ့ဗတ်ဆဲလာအော်ပါဆဲလာအော်ဟိုဆိုင်ကအခုဖွင့်ဖို့အတွက်လုံနေရကြဖွင့်တော့မဖွင့်သေးဘူးနည်းနည်းလေးကိုမေးရမှာကျွန်တော်တိတ်ကြကကနနာမသိဘူးဗျမ79ပါမ7တမ်းပါ
我也累呢。11 7吧。来吧，哎吧。对，哎吧。那难对吧？那难咋地吧？好嘛呀！มา9พอดีป่ะ9พอดีมาโดดอะไรไม่ดีอ่ะมาพอดี9มาไม่ชินะไม่ดีอ่ะไม่รู้ได้ไม่ดีอ่ะไม่ก้อฟิตติจามาเล่นนี่ฟิตติเล่นมา11 City ป่ะ มา12 City ป่ะ Oh my god เป็นสันติบ้างดีบ้างเลยเป็นไอ้ดีบ้างไอ้ตัวบ้างชาลูกยาอีกขนาดไหนจังเงียบไปขนาดไหนชาลูกยาอีกขนาดไหนมาไหนนี่ตัวบ้างสามีนี่ก้าวหนีไปละตอนที่ตัวบ้างตาดีตัวดีบ้างที่ส่งมาบ้างพี่นับว่าเป็นอะไรมาบ้างเลยเนี่ยแต่วันนั้นลูกเขาไปเนี่ยคุยกับเจ้าจีมาเลยถ้าเป็นมาต้องคุยหมดลูกอ่ะใช้ไรมาล่ะเนี่ย